ሰኒ ማስያም ሓይሳም መተንሴትና እንዳ ትሌኮ አኽባር ቀድም እግልኩም ወሰልፍ ህዬ ለዐባይ ርእሱም። እት ቻይና ደርሶ ለህለው ኤረትርዪን ዓፍየቶም ሰኒ ህሌት። እት አቅሊም ምግብ ጀራይም ለከስስ ሰሚናር ገብአ። ውዛረት ጣቀት ወመዓድን ለአድረሰቶም አንፋር አድሐረት። እትሓድ ኤውሮጳ ሓለት ሊብያ ለታብዕ ልጅነት ለአስስ። እት ሱርያ ሐድ ሚልዮን ሐዳይስ አንፋር ትሸዕተረው። አሜሪካ ምስል መአሰሰት ህዋዌ ክም ኢትትዓወን ተሐብር። አርእስ ለአኽባር ታብዖ ጸናሕኩም፣ አዜ ዲብ ተፋሲሉ። እት ጅምሁርየት ቻይና ናይ ግራም ድሐራት ድራሰቶም ታብዖ ለህለው ኤረትርዪን ደረሳ፣ አስክላ እብ ሕማም ቫይረስ ኮሮና ለሐማ ክም አለቦም ሰፋረት ኤረትርያ እታ ደውለት አትአመረት። እት መዲነት ውሃን ለህለው ኤረትርዪን ደረሳ እብ ጀሀቶም፣ ሕኩመት ቻይና ለሕማም ግራ ቀቦት ለትነሰአ ትሩድ ምስዳር እብ ሐሸሞት ለትትሐዘ ናይ መዳፈዐት ምስዳር እንደ ታብዖ ውሕድ እት ሰዱ ለሓለት ልትዓደው ክም ህለው አትአመረው። እቶም እንደ አትለው፣ ሰፊር ኤረትርያ ቻይና አሰይድ ጸጋይ ተስፋጽዮን፣ እግል ሓለት ምን ቅሩብ ዲብ ታብዕ፣ እግል ሸዕቦም ለህሌት ሰዳይት ወሐብሬ ወሕኩመት ኤረትርያ ትወዴ ለህሌት መታብዐት ትርድት ሐመደው። እሊ ክእነ ዲብ እንቱ፣ እት ዕርፍ ናይ ሰር ሰነት ለጸንሐያ ጃምዓት ወኩልያት መዲነት ውሃን፣ እብ ሰበብ ቫይረስ ኮሮና፣ ቪድዮ ኮንፈረንስ ወብዕድ ቴክኖሎጂ እንደ ትነፈዐያ፣ ለበዝሖ ምና ደረሳ ድራሰቶም ለአተላሉ እበ ገበይ ጣፍሕ እግሎም ክም ህሌት እሙር ሀላ። መዲነት ውሃን ዝያድ 11 ሚልዮን ሸዐብ ለነብር እታ፣ እብ ደረጀት ቻይና ወዐለም እሙራት ላተን ዝያድ 25 ጃምዓት ወኩልያት ትትከበት። ፖሊስ አቅሊም ምግብ እግል ወካይል አፈርዓት መሕበር ወጠን አዋልድ አንሳት ኤረትርያ 13 ሙዴርያት አስመረ፣ ውዛራት መሓብር ወጠን፣ መዳፈዐት ጀራይም ወሀወኖት ብቆት ትራፊክ ለረከዘ ሰሚናር እት ዮም 18 ፌብራይር ወደ። ቃይድ ፖሊስ አቅሊም ምግብ ኮሎኔል በየነ ኢሳቅ፣ ሀደፍ ለሰሚናር መሻረከት አንሳት እብ ዓመት ዶር እማት ህዬ እብ ፍንቲት እግል ትዕበ ክምሰልቱ ሐበረ። ወራታት ፖሊስ እብ መዓውነት ሸዐብ ቱ ለልትዐወት ለቤላ ኮሎኔል በየነ፣ ጀራይም ወብቆት ትራፊክ እት አርወሐት ወአላት ከሳር ክቡድ ክም ቡ፣ አንፋር መሕበር ወጠን አዋልድ አንሳት ኤረትርያ ህዬ ሰላም ድዋረን እግል ለአድምና ትላከ። እት አቅሊም ምግብ እታ ለሐልፋ ሰነት እብ ሰበብ ብቆት ትራፊክ 37፣ እብ ብቆት ጠቢዐት ህዬ 87 ነፈር እት መይቶ፣ ዝያድ 800 ነፈር ቀሊል ወክቡድ ደረር ክም ጀረ እቶም፣ እት መምተለካት ህዬ ዝያድ 24 ሚልዮን ናቅፋ ለልትዋገም ከሳር ክምሰል ሰበበ ሸርሐ። መስኡለት ቀድያት ሲያሰት መሕበር ወጠን አዋልድ አንሳት ኤረትርያ አቅሊም ምግብ አሰይዳ ሶሎሜ ገብረስላሴ እብ ጀሀታ፣ አህምየት ናይላ ተእሂል እንደ ሸርሐት፣ መሽተርከት እት አድመኖት አምን ድዋረን መሻረከተን እግል ለአዚደ አትፋቀደት። መሽተርከት እብ ጀሀተን፣ ሸቅል ፖሊስ አድመኖት ደሐን ወሰላም ሰበት ቱ፣ ዶር ናይ ክል መዋጥን አህምየት ክምሰል ቡ እንደ ሸርሐያ፣ መትዓዋን ናየን ክምሰል ለአደቅበ አከደያ። ውዛረት ጣቀት ወመዓድን ሐድ ክልኤ ወርሕ ለአድረሰቶም 70 እት ሽቅል ለጸንሐው ወሐዳይስ ሙሀንድሲን ዮም 18 ፌብራይር እት አስመረ አድሐረት። እሊ እብ ነዘር ወፍዕል ለተላ ተእሂል እት ኤታን ክዳማት ካህረበት፣ አፍይሖት ክዳማት ካህረበት፣ በዲል ጣቀት ለረከዛ ቱ። እት ውዛረት ጣቀት ወመዓድን ሙዲር ፈርዕ ካህረበት ሙሀንድስ ተስፋይ ዘካርያስ እተ አስመዐያ ከሊመት፣ ለተእሂል ምስል ሐዲስ ቴክኖሎጂ ለልትበደል አሽቃል ካህረበት ለለአትአምር እተ ክምሰልሁመ፣ መሽሩዕ ካህርበት እት ከጠጦት ወአዳልዮት ለሰዴ ክምሰልቱ አከደ። ለደሐረው እንደ ወከለ ከሊመት ለአስመዐ ሙሀንድስ ክብሮም ዑቅባዝጊ እብ ጀሀቱ፣ ለተእሂል ሐዲስ ወእግሉ ለበድል ካህርበት እንደ ጠወርከ እት መንፈዐት ሸዐብ ወወጠን እግል ልውዓል ለለአትናይት ክምሰልቱ ሐቆለ ሸርሐ፣ ለተእሂል እት ፍዕል እግል ልውዓል ጅህድ እግል ለወደው ሐመደ። አራእ ለቀደመው መሽተርከት ለተእሂል እብ ጀሀቶም፣ ክም እሊ ለመስል ድራሳት እብ ትሉሉይ እግል ልትሀየብ ትፋነው። እሊ ተእሂል ለነስአው ምን ውዛረት ጣቀት ወመዓድን እተ ክምሰልሁመ ውዛረት ዐማር ወጠን ወመአሰሰት ካህረበት ኤረትርያ ለመጽአው ቶም። እት ምዴርየት ዐዲ ኻላ ወራታት ደሪስ ወአድረሶት እግል አደቀቦት እተ ገብእ ለሀለ ጅህድ፣ መሻረከት ወመባደረት አንሳት ለተአትናይት ክምሰል ህሌት ሸርሐ። እት ዮም 14 ፌብራይር እታ ለገብአ ጌማም፣ መስኡል ተዕሊም እታ ምዴርየት መምህር ተስፋይ ስብሃቱ፣ እትለ ሰነት ድራሰት እት ዐገሎ ተዕሊም ለህለው 20,283 ደረሳይ፣ እት አወላይ ሰር ሰነት ዕልብ ናይ ለሐልፈው 81 ምእታይት ክም ዐላ፣ እሊ ህዬ ምስለ ናይ ደዓም ዶል ልትመጣወር እት መአንብታይት ወምግባይት ደረጀት እብ 4 ምእታይት ክም ዐበ ሐበረ። እት ፈርዕ ውዛረት ዓፍየት አቅሊም ግብለት መስኡል እት ፈርዕ ውዛረት ተዕሊም አቅሊም ግብለት መስኡል ተዕሊም አሳሲ መምህር ተወልደ አብርሃም እብ ጀህቱ፣ ለሔሰት ነቲጀት እግል ትትረከብ ለዐለ ፍድብ ወድዕፍ እግል ልትጌመም ተሐሰበ። ምሽተርከት እብ ጀህቶም፣ ሕዲነ አላት ሽቅል ሐል እግል ልግበእ እቱ፣ እተ ክምሰልሁመ ዘሪበት ለአለበን መዳርስ እግል ልትበነ እግለን ትፋነው። ዲብ ሙዴርየት ዐዲ ኳለ እስክ ካልኣይት ደረጀት ለለአደርሰ 41 መአሰሳት ተዕሊም ሀለየ። ስካን ሽብህ መዲነት ፈሮ እብ ጀነሬተር ሐዲስ ለጸንሐ እግሎም መሻክል ከህርበት እብ ቅያስ ሑድ ሐል ክምሰል ረክበ ሸርሐው። ለእብ ደፍዕየት ሕድት ረኩበ ለህለው ክዳማት ዶሩ ቀሊል ክም ኢኮን እንዴ ሐበረው፣ ለምን ሰዓት 6 አስክ ሰዓት 11 ገጽ ምሰ ረኩበ ለህለው ከደማት እግል ትወስክ ለቦም ታሰእየት ሸርሐው። ሙዲር ሙዴርየት ፈሮ አሰይድ ዑስማን ዓረፋ እተ ሀበየ ሐብሬ፣ እሰር ናይ ሰነት 2018 ሕኩመት ክልኦት ዐባይ ጀነሬተር ክም አዳሌት፣ እብ መሻረከት ሸዐብ ለክዳማት እት ወሬሕ ዲሰምበር ናይ ሰነት 2019 ክም አንበተ አከደ። ሰይድ ዑስማን እንዴ አትላ፣ እግል አተላላይ ለክዳማት ስካን እት መትነፈዖት ከህርበት ንዛም እግል ሊደው ወሕሳቦም እት ወቅቱ እግል ልድፈዖ ትፋነ። ሐድ 600 ዓኢላት ለነብሮ ዲባ ሽብህ መዲነት ፈሮ፣ ምን መዲነት ባጽዕ እንክር ግብለት ሐድ 84 ኪሎ ሜተር እንዴ ሬመት ትትረከብ። ሓይሳም መተቅብለትነ ሐቆ እለ መትዓደይት ህዬ አክባር ካርጅ። እትሓድ ኤውሮጳ እት ረአስ ሊብያ ለገአ መኔዕ አስልሐት ፈዓልየቱ ለታብዕ ልኡክ ዐስከሪ እግል ልትአሰስ ቀረረ። ለእትሓድ ማለ 17 ፌብራይር እት እንክር ምፍጋር ጸሓይ ምግባይ በሐር ቅዋት ክም አትፈረረመ አትአመረ። እሊ ምነ መጽእ ወሬሕ ማርስ ሸቅሉ ክም ለአነብት ለተሐበረ ልኡክ፣ ምስለ እት ሰነት 2011 እት ሊብያ ለገብአ መኔዕ ጽዋር ለልትጻበጥ ቱ። ለቀደም ሰማን ሰነት እብ መነዘመት ምጅልስ ቅራን ለገብአ መኔዕ ክመ ለአትሐዘ ፍገሪት ክምሰል ኢአምጸአቱ እትሓድ ኤውሮጳ ለሸሬሕ። ሓለት ሊብያ እትሊ ወቀት እሊ እብ መትአታታይ ድወል ካርጅ ዝያድ ክምሰል ትኬለመት ልትአመር። እት ሱርያ ምን ለሐልፈ ወሬሕ ዲሰምበር እባ ትኬለመ ሐርብ ዝያድ 900 አልፍ አንፋር ክምሰል ትሸዕተረው መነዘመት ምጅልስ ቅራን ሐበረት። እሊ ክእነ ዲብ እንቱ፣ እት ፍንጌ ዴሽ ሕኩመት ሱርያ ወመትቃውመት ገብእ ለሀለ ሐርብ እብ ለትወቀለት ደረጀት ለአተላለ ክም ሀላ፣ መትሸዕታርመ እግል ልወስክ ክምሰል ቀድር ልትጌመም። ለበዝሐው ምነ አረይ እማት ወአጀኒት ክምሰልቶም ለሸርሐት መነዘመት ምጅልስ ቅራን፣ ጠለባቶም ለአሳሲ እግል ልርከቦ ሰበት ኢቀድረው፣ እት ምሽክለት ኩርያም ክም ህለው አትአመረት። ለሐርብ ሙሰለሒን እብ ተማም አስክ በዱ ክም ለአተላሌ ዴሽ ሕኩመት ሱርያ ሸርሕ። እት ሱርያ ሐድ 400 አልፍ ነፈር ክምሰል ትቀተለው ወእብ ሚልዮናት ለልትዐለቦ መዋጥኒን ክምሰል ትሸዕተረው ልትሸረሕ። እዳረት ርኢስ ዶናልድ ትራምፕ መስኩበት አምሪካ እግል አከዶት፣ ምስል መአሰሰት ቴክኖሎጂ እትሳላት ህዋዌ ለሀላ መትባዳል ሐብረ አምን እግል ተአብጥሩ ክምሰልቱ ሐዘረት። እሊ ሐዲስ ሐዝር፣ እዳረት ርኢስ ትራምፕ እተ ሐልፈት ሳምን እት መአሰሰት ቻይና ሐቆለ ጀሬት ስርቅ ለቀደመቱ ሸክወት ቱ ፈግር ለሀላ። ህዋዌ ምን ብዝሓት መአሰሳት አምሪካ ምስጢር ተጃረት ክም ሰርቅ ወእብ ስቱር ዲብ ሰዳይት መኔዕ ለገብአተን ድወል ክምሰል ከድም ለእዳረት ትሸኬ። ምናተ ህዋዌ እግል እሊ ቅዱም እተ ለሀለ ሸክዋት ናይ ሲያሰት ዶሩ ክምሰል ቡቱ ለትሸርሑ ወለትነክሩ። እዳረት ርኢስ ትራምፕ ሰብ ሽርከተ ላተን ድወል ብሪጣንያ ወፈረንሳ መአሰሰት ህዋዌ እት አራዲህን እግል ትሽቄ ፈስሕ ሂበተን ክምሰል አትቀጸበያ ዲብ ትሸርሕ ጻንሐት ተ። ሓይሳም መተቅብለትነ አክባር ዲብ እሊ ታምም ሀላ፣ ምስላ ታርፍ ለሀላ በራምጃትነ ነሐድገኩም።